ܟܫܟܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬ ܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܟܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘ7 Syrian Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩ̈ܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܫܢܐ ܕܐܫܘܪ ܣܐܬ، ܓܘ ܟܠܗ ܐܘܣܬܪܠܝܐ، ܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ ܚܕܐ ܡܬܘܓܐ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ، ܩܕܡܬܐ ܕܫܒܬܐ 17 ܒܚܙܝܪܢ 2017، 17 ܒJune 2017. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܘܐ ܠܗ ܩܬܘܟܘܢ ܡܢܕܪܫ ܡܢ ܐܣܬܘܕܝܘ، ܡܢ ܐܫܘܪ ܣܐܬ. ܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ ܐܢܐ ܒܥܝܢ ܐܠܗܐ ܨܒܘܬܢ ܘܐܠܕܐܢ ܚܕܪ̈ܝܬܐ ܕܥܒܕܚ ܠܗܘܢ ܒܚܝܠܐ ܕܡܪܝܐ ܓܘ July، ܓܘ ܝܪܚܐ ܕܒܬ ܐܬܐ، ܩܕ ܡܕܥܚ ܩܐ ܥܠܡܐ ܩܕ ܐܬܝ ܬܡܐ ܘܐܝ ܩܨܬ ܕܝܢ ܬܘܢܝܐ ܩܬܘܟܘܢ ܒܢܝ̈ ܐܘܡܬܝ، ܐܢܐ ܪܒܐ ܠܐ ܝܘܢ ܡܘܢܗܪܐ ܘܒܩܘܪܐ ܝܢܐ ܗܘܢ ܗܡܙܡܐ ܡܢ ܚܕܟܡܐ ܓܒܢ̈ܐ ܐܬܘܪ̈ܝܐ ܠܐ. ܒܢܝ̈ ܐܘܡܬܝ، ܐܬܘܪ̈ܝܐ ܐܝܓܗ ܕܩܠܐ ܕܩܪܢܐ ܫܡܥ ܠܗܘܢ، ܐܝܢܐ ܠܐ ܐܬܐ ܠܗܘܢ. ܣܒܒ ܟܠܗ ܒܠܝܓܐ ܝܢܐ ܓܘ ܡܚܪܒܬܐ ܘܢܫܩܬܐ ܕܐܝܕܐ ܕܒܪܙܢܝܐ، ܝܢ ܢܫܩܬܐ ܕܐܝܕܐ ܕܚܠܝܦܐ، ܝܢ ܢܫܩܬܐ ܕܐܝܕܐ ܕܐܡܝܪ̈ܐ، ܝܢ ܕܒܪܢ̈ܐ ܢܘܟܪ̈ܝܐ. ܐܕܝܘܡ ܝܘܡܐ ܗܕܟܐ ܝܠܗ. ܐܝܢܐ ܗܘ ܩܠܐ ܐܬܐ ܠܗ ܘܡܫܬܡܥܢܘܬܐ ܘܕܒܩܬܐ ܕܢܬܐ ܠܝܬ ܗܘܐ، ܣܒܒ ܢܬܝܬ̈ܐ ܕܒܝܪܐ ܠܗܘܢ. ܐܠܐ ܐܝܬܢ ܚܕ ܩܠܐ ܕܢܩܘܫܐ، ܚܕ ܡܢܕܝ ܩܐ ܐܬܘܪ، ܐܬܘܪ ܗܝ ܓܢܒܪܬܐ ܩܕ ܝܗܘܐ ܚܟܡܢܬܐ ܕܕܘܢܝܐ، ܝܗܘܐ ܐܡܪܝܟܐ ܕܐܕܝܘܡ. ܩܬܗ ܡܫܡܥܢܐ ܠܝܬܢ. ܐܝܬܢ ܐܢܝ ܕܝܢܐ ܓܘ ܒܙܪ، ܐܢܝ ܕܙܒܢܐ ܝܢܐ ܙܒܘܢ̈ܐ، ܐܢܝ ܕܥܠܕܘܝܐ، ܐܢܝ ܕܒܓܢܒܐ، ܐܢܝ ܕܥܒܕܐ ܝܢܐ ܬܪܡܝܬ̈ܐ ܙܒܢܢܝ̈ܐ ܕܕܘܓܠܐ، ܥܠ ܚܘܫܒܢܐ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ، ܐܢܝ ܩܕ ܬܚܡܢܝܬ̈ܐ ܕܥܡܐ ܐܬܘܪܝܐ ܒܫܠܦܘ ܝܢܐ ܠ100 ܓܒܢ̈ܐ. ܐܝܢܐ ܐܚܢܢ ܨܒܘܬܢ ܗܠ ܐܝܢ ܝܠܗ. ܐܪܥܢ ܗܠ ܐܝܢ ܝܠܗ، ܐܬܘܪ ܐܬܘܪ ܝܠܗ. ܐܬܘܪ ܬܡܐ ܝܠܗ، ܐܚܟܝ ܥܡ̈ܐ ܐܚܪ̈ܢܐ ܕܝܢܐ ܚܦܝܐ ܝܢܐ ܬܡܐ ܒܬܝܒܐ ܝܢܐ، ܘܓܘ ܠܫܢ̈ܐ ܡܪܝܘܚܐ ܓܘ ܕܘܢܝܐ ܐܡܪ ܐܚܢܢ ܢܛܘܪ̈ܐ ܕܐܬܘܪ، ܐܚ ܠܐ ܒܥܝܚ ܗܘܚ ܢܛܘܪ̈ܐ. ܘܐܢܐ ܕܝܢ ܠܐ ܐܬܐ ܠܗܘܢ. ܐܡܝܪܗܘܢ: ܝܐ ܪܝܓܐ ܐܠܝܣ، ܐܚܢܢ ܒܟܠܝܐ ܝܘܚ ܡܢ ܕܐܝܐ ܬܚܡܢܬܐ. ܐܚܢܢ ܒܬ ܣܢܕܚ ܠܗ. No. ܐܢܝ ܫܡܢ̈ܐ ܡܘܬܒܐ ܝܢܐ ܐܚܟܝ ܡܘܕܝ ܠܗܘܢ ܗܕܝܪܘܬܐ. ܣܒܒ ܐܢܝ ܐܢܫ̈ܐ ܝܠܝܦ̈ܐ ܩܪܝܐ، ܠܐ ܐܚܟܝ ܕܝܠܝܦ̈ܐ ܩܪܝܐ، ܐܝܢܐ ܐܘܡܬܢܝ̈ܐ، ܝܕܥ ܠܗܘܢ، ܩܪܝܐ ܠܗܘܢ، ܨܘܪܦܐ ܠܗܘܢ. ܩܕ ܩܠܐ ܕܢܩܘܫܐ ܝܠܗ، ܩܠܐ ܕܐܬܘܪ ܝܠܗ. ܩܡܘ ܠܐ ܐܚܢܢ ܓܘ ܐܪܥܐ ܕܐܬܘܪ ܚܟܡܚ ܒܪܫ ܩܘܪܕܝܐ ܘܒܒܐ ܕܩܘܪܕܝܐ ܘܒܒܐ ܕܥܪܒܝܐ ܘܒܒܐ ܕܦܪܣܝܐ ܘܒܒܐ ܕܬܘܪܟܝܐ؟ ܩܡܘ ܐܢܝ ܚܟܘܡܐ ܝܢܐ ܒܪܫܢ ܓܘ ܕܘܟܢ̈ܐ ܕܓܢܝܗܝ؟ ܩܡܘ ܐܚܢܢ ܠܐ ܓܘ ܚܟܡܐ ܗܘܝ ܠܢ ܕܓܢܢ، ܚܘܟܡܐ ܕܓܢܢ، ܐܚܢܢ ܚܟܡܚ ܒܪܫܝܗܝ، ܐܚܢܢ ܝܗܒܚ ܠܗܘܢ citizen ܕܐܬܘܪ؟ ܩܡܘ ܗܝ ܡܪܝܚܬܐ؟ ܩܡܘ ܚܘܫܒܢܐ ܕܨܒܘܬܢ، ܚܘܫܒܢܐ ܕܕܡܐ ܐܬܘܪܝܐ؟ ܡܒܝܘܢܐ ܝܬܘܢ ܐܝܟ ܚܕ ܦܪܕܐ ܗܘܐ ܓܪܝܫܐ، ܐܚܬܘܟܘܢ ܛܫܝܐ ܒܬܪ ܕܗܘ ܦܪܕܐ. ܡܘܬܒܐ ܩܕܠܐ ܕܨܒܝܐ ܐܬܘܪܝܐ، ܕܐܗܐ generation، ܕܐܗܐ ܬܘܠܕܐ ܘܬܘܠܕܐ ܕܒܐܬܝܐ ܝܠܗ، generation ܒܐܬܝܐ ܝܠܗ، ܡܘܬܒܐ ܝܢܐ ܟܠܘܟܘܢ ܒܫܦܪ̈ܐ ܓܘܪ̈ܐ ܦܪܡܐ ܩܕܠܐ. ܐܝܟ ܕܐܢܝ ܐܝܣܠ ܕܐܟܝ ܦܪܡܝ ܩܕܠܐ، ܐܚܬܘܟܘܢ ܐܝܟ ܕܐܢܝ ܦܪܡܐ ܩܕܠܐ ܕܐܗܐ generation ܘܨܒܘܬܐ، ܩܕ ܩܛܠܘܬܘܢ ܨܒܘܬܐ. ܚܕ ܡܢܗ ܒܪ ܗܘ ܦܪܕܐ ܦܬܚ ܠܗ ܒܚܙܝܬ ܝܢܐ ܟܠܘܟܘܢ ܐܝ، ܐܝܢܐ ܕܡܐ ܒܓܪܝܐ ܠܐܪܥܐ ܘܐܚܬܘܟܘܢ ܦܪܡܐ ܩܕܠܐ ܕܐܬܘܪܝܐ. ܠܐ ܐܬܘܪܝܐ. ܘܐܢܝ ܕܝܢܐ ܦܪܝܛܐ ܡܢ ܥܕܬܬܢ، ܘܥܕܬܬܢ ܐܢܝ ܟܢܐ ܒܘܫ ܚܪܒܐ. ܡܟܬܘܒܝܬ̈ܐ ܒܟܬܒܐ ܝܢܐ ܕܪܩܘܒܠ ܐܬܘܪ. ܘܛܠܒܝܬ̈ܐ ܝܢܐ ܓܘ ܓܪܒܝܐ ܐܬܘܪ. ܢܝܢܘܐ، ܒܥܝ ܚܝܝ ܬܡܐ، ܒܥܝ ܝܢܐ ܚܘܕܒܪܢܘܬܐ ܩܘܪܕܝܬܐ، ܝܐ ܚܘܕܒܪܢܘܬܐ ܥܪܒܝܬܐ، ܝܐ ܕܐܗܐ ܕܘܢܝܐ ܠܐ ܝܠܗ ܕܘܢܝܐ ܕܩܕܡܬܐ. ܝܐ ܐܬܘܪܝܐ، ܐܢ ܐܢܬ ܠܐ ܗܡܙܡܬ ܕܘܢ ܩܝܐ، ܕܘܢ ܚܦܪܐ، ܐܢܐ ܐܝܣܪ، ܐܢܐ ܐܬܐ ܠܗܘܢ ܐܢܐ ܐܪܗܝܒܝ̈ܐ، ܚܦܪܐ ܝܗܘܐ ܬܡܐ، ܡܛܝ ܠܗܘܢ، ܟܡܐ ܕܚܦܪ ܠܗܘܢ ܓܘ ܐܪܥܬܐ ܡܘܫܟܚ ܠܗܘܢ ܡܢܕܝܢ̈ܐ ܐܬܘܪ̈ܝܐ. ܐܢܝ ܩܐ protection ܓܢܝܗܝ، ܩܐ ܢܛܪܬܐ ܕܓܢܝܗܝ ܚܦܪܐ ܝܗܘܐ ܐܢܐ ܬܚܘܬ ܐܪܥܐ، ܕܘܟܢ̈ܐ ܘܩܘܢܝ̈ܐ، ܩܕ ܐܙܠܝ ܗܘܘ ܬܡܐ ܐܢܐ tunnels، ܐܝܢܐ ܡܘܕܝ ܝܠܗ ܒܪܝܫܐ، ܒܚܙܝܐ ܟܠ ܡܢܕܝܢ̈ܐ ܐܬܘܪ̈ܝܐ ܬܡܐ. ܟܐܦ̈ܐ ܡܩܒܘܚܐ ܝܢܐ. ܝܗܘܕܝܐ ܡܚܪܘܒܐ ܝܠܗ ܓܘ propaganda. ܘܐܚܢܢ ܗܠܐ ܡܟܪܘܙܐ ܩܐ ܛܘܦܣܐ ܡܘ ܐܡܝܪܗ ܐܪܡܝܐ ܘܡܘ ܐܡܝܪܗ ܓܘ ܐܘܪܝܬܐ ܐܚܪܢܐ، ܐܝ ܝܠܗ history. ܠܐ ܝܢܐ ܚܒܪ̈ܢܐ ܕܡܪܢ ܝܫܘܥ ܡܫܝܚܐ، ܕܡܫܝܚܐ ܓܢܗ ܐܡܪ ܠܗ، ܒܢܝ̈ ܢܝܢܘܐ ܒܬ ܩܝܡܝ ܘܒܕܝܢܝ ܠܕܐܗܐ ܐܘܓܚ. ܠܐ ܝܬܘܢ ܒܫܡܥܐ ܡܫܝܚܐ، ܠܐ ܝܬܘܢ ܩܘܒܠ ܡܫܝܚܐ. ܐܢ ܒܟܠܝܐ ܝܬܘܢ ܕܪܩܘܒܠ ܕܐܬܘܪ ܙܘܘܓܐ ܝܬܘܢ. ܐܡܪܬ ܗܘܚ ܒܣܝܡ̈ܐ ܡܢ ܟܠ، ܗܐ، ܕܘܙ ܝܠܗ. ܗܘܚ ܒܣܝܡ̈ܐ ܡܢ ܩܘܪܕܝܐ، ܗܠ ܝܘܚ. ܗܘܚ ܒܣܝܡ̈ܐ ܡܢ ܟܠ ܥܡܐ ܕܝܢܐ ܬܡܐ ܓܘ ܡܕܢܚܐ ܘܟܠ ܥܡܐ ܕܕܘܢܝܐ. ܗܝ، ܐܝܢܐ ܐܢܝ ܠܐ ܝܢܐ ܒܣܝܡ̈ܐ. ܐܢܝ ܬܝܒܐ ܝܢܐ ܐܪܥܬܢ ܫܩܝܠܐ ܝܢܐ، ܒܝܬܢ ܫܩܝܠܐ ܝܢܐ، ܐܢܫ̈ܢ ܒܩܛܠܐ ܝܢܐ، ܡܪܘܩܐ ܝܢܐ، ܦܪܡܐ ܝܢܐ، ܘܚܟܘܡܐ ܐܠܢ ܝܢܐ، ܘܠܫܢܢ ܒܬ ܥܒܕܝ ܚܟܡܬܐ، ܘܐܢܫ̈ܐ ܕܝܢ ܡܟܟܒܢܝ ܠܗܘܢ ܐܢ ܦܠܫܚ ܩܬܝܗܝ. ܐܢ ܦܠܫܚ ܩܬܝܗܝ، ܘܙܘܓܚ ܡܢ ܦܝܫܡܪܓܐ، ܐܢܝ ܒܝܗܒܝ ܠܢ ܟܟ̈ܐ ܙܐ ܩܕ ܦܠܫܚ، ܗܘܚ ܩܘܪܕܝܐ ܡܫܝܚܝܐ. ܠܐ ܝܠܗ ܐܘܡܬܢܝܘܬܐ. ܐܢܝ ܥܠܕܘܝܢ ܝܢܐ. ܚܙܚ ܩܡܘ ܩܘܪܕܝܐ ܠܐ ܐܬܝ ܚܕ ܝܘܡܐ ܥܒܪܝ ܓܘ ܥܣܟܪ ܕܐܬܘܪ، ܦܠܫܝ ܩܐ ܐܬܘܪ. ܐܚܢܢ ܒܝܗܒܚ ܠܗܘܢ ܫܒܥܐ citizen ܘܒܝܗܒܚ ܠܗܘܢ ܙܐ position ܪܒܐ ܚܝܠܢܐ. ܒܘܫ ܚܝܠܢܐ. ܝܐ ܥܪܒܝܐ ܐܬܐ ܥܒܪ ܓܘ ܥܣܟܪ ܕܝܢ، ܦܠܫ ܩܐ ܐܬܘܪ. ܗܠ ܐܝܡܢ، ܗܠ ܐܝܡܢ ܐܗܐ ܚܝܢܬܐ، ܐܗܐ ܙܒܢܬܐ، ܐܗܐ ܒܙܪ؟ ܗܠ ܐܝܡܢ ܬܚܠܝܬܘܢ ܘܒܐܘܒܐ ܠܒܘܟܘܢ؟ ܐܕܝܐ ܩܝܕܐ ܝܠܗ. ܐܢܐ ܒܚܫܒܢ ܓܕ ܡܝ̈ܐ ܫܬܝܬܘܢ ܟܘܝܬܘܢ ܥܓܘܙ̈ܐ. ܣܒܒ ܒܝܕܥܝܐ ܝܬܘܢ ܕܡܐ ܕܐܬܘܪ ܒܫܬܝܐ ܝܬܘܢ. ܕܐܟܝ ܒܫܩܠܬ ܐܬܢ ܙܘܙ̈ܐ، ܝܐ ܚܕ position ܟܣ ܩܘܪܕܝܐ، ܝܐ ܟܣ ܥܪܒܝܐ، ܝܐ ܟܣ ܦܪܣܝܐ، ܝܐ ܟܣ ܬܘܪܟܝܐ، ܥܠ ܚܘܫܒܢܐ ܕܨܒܘܬܘܟ. ܐܗܐ ܠܐ ܝܠܗ ܡܬܩܒܠܢܬܐ. ܐܬܘܪ ܐܝܡܢ ܒܩܝܡܐ، ܡܐ ܡܩܝܡ ܠܗ؟ ܗܐ؟ ܩܕ ܐܡܪܢ ܒܢܝ̈ ܡܘܙܡܒܝܩ ܕܒܝܕܥܝܐ ܝܢܐ، ܐܡܪܢ ܚܕ ܕܘܟܐ ܐܝܬܢ ܓܘ ܡܕܢܚܐ ܡܨܥܝܐ ܠܕܐܢܐ Assyrians، ܕܪܚ ܠܗܘܢ ܫܠܡܐ، ܚܪܬܐ ܒܬ ܐܙܠܚ ܚܙܚ ܡܐ ܝܠܗ ܚܟܘܡܐ ܐܠܗ، ܒܫܩܠܚ ܠܗ ܡܢ ܕܐܢܝ ܕܚܟܘܡܐ ܐܠܢ. ܐܚܢܢ ܒܢܝ̈ ܡܘܙܡܒܝܩ ܒܬ ܚܟܡܚ ܩܐ ܐܬܘܪ̈ܝܐ ܒܢܫܩܝ ܐܝܕܢ، ܒܝܗܒܚ ܠܗܘܢ ܦܪܬܘܚܐ. ܒܬܪ ܡܘܙܡܒܝܩܝ̈ܐ ܒܬ ܐܬܝ ܒܢܝ̈ ܙܡܒܝܐ، ܐܘܦ ܐܢܝ ܐܡܪܐ ܒܬ ܐܙܠܚ ܓܘ ܐܪܥܐ ܕܐܬܘܪ ܚܕ ܝܘܡܐ، ܐܚܢܢ ܒܬ ܗܘܚ ܚܟܡܢ̈ܐ ܚܕܟܡܐ ܫܢ̈ܐ، ܘܗܕܟܐ ܝܠܗ. ܒܢܝ̈ ܫܟܘܢ̈ܐ ܙܐ ܒܬ ܐܬܝ، ܒܢܝ̈ ܦܩܐ ܒܬ ܐܬܝ، ܒܬ ܚܟܡܝ ܒܪܫܘܟܘܢ. ܕܘܙ ܝܠܗ Prime Minister Japan، struggle. Struggle. ܬܘܠܩܘܟ ܪܘܚܐ ܕstruggle، ܪܘܚܐ ܕܟܘܬܫܐ ܡܙܝܢܐ، ܡܕܘܠܪܐ. ܐܬܘܪܝܐ ܥܒܕܐ ܚܝܢܬܘܬܐ ܠܐܬܘܪܝܐ. ܐܬܘܪܝܐ ܒܟܬܒܐ ܐܓܪ̈ܝܬܐ، ܓܦܢܝܐ، ܐܚܟܝ ܬܠܬܐ ܐܓܪ̈ܝܬܐ ܩܐ ܕܝܝ ܐܡܝܪܐ ܠܗܘܢ ܡܢ ܚܙܝ ܡܘܬܝ ܝܢܐ. ܐܚܟܝ ܡܚܙܘܝܘܟ ܐܢܐ ܬܢܚܝܢܐ. ܐܡܪܝ ܐܢܐ ܐܢܫ̈ܐ ܙܒܘܢ ܝܢܐ ܒܪܘܚܐ. ܓܘ ܟܠ ܚܕ ܥܡܐ ܐܝܬܢ ܪ̈ܘܚܬܐ ܕܙܒܘܢ. ܩܘܒܠܐ ܠܗܘܢ ܐܡܪܐ we know. ܐܡܪܝ ܡܢ ܕܝܠܗ ܐܬܝܬܐ ܒܪܝܫܐ، ܐܚܪܢܐ ܠܐ ܝܢܐ ܒܝܕܥܝܐ ܐܝܟ ܐܢܫܐ ܐܘܪܚܐ ܗܘܐ ܬܠܩܘ. ܠܐ ܝܢܐ ܒܝܕܥܝܐ ܐܘܪܚܐ ܫܪܝܪܬܐ ܐܝܟܐ ܝܠܗ. ܠܐ ܝܢܐ ܒܝܕܥܝܐ ܗܘ ܬܪܥܐ ܗܘ ܩܕܝܠܐ ܐܝܟܐ ܝܠܗ. ܐܝܢܐ ܐܚܢܢ، no. ܣܢܬܐ ܕܗܝܟ ܐܢܫܐ ܒܟܣܠܢ ܠܐ ܝܠܗ ܐܝܟܐ، ܚܣܠܝ. ܘܦܠܚܚ ܩܐ ܨܒܘܬܢ ܘܡܪܘܫܚ ܕܘܢܝܐ ܩܕ ܐܬܘܪ ܩܝܡܐ ܩܐ ܟܠܘܟܘܢ. ܐܝܢܐ ܠܐ ܡܨܐ ܟܠܐ ܚܕ ܐܢܫܐ ܕܐܦ ܗܘܐ ܐܢ ܗܘܐ ܥܕܬܢܝܐ، ܝܐ ܟܠܐ ܐܢ ܗܘܐ ܫܘܬܐܣܝܐ، ܟܠܐ ܓܘ ܦܬܢ ܬܢܐ، ܠܐ، ܐܚܢܢ ܒܘܫ ܨܦܝܝ ܝܘܚ ܡܢܘܟܘܢ. ܠܐ، ܗܕܟܐ ܠܐ ܝܠܗ. ܘܐܚܢܢ ܠܐ ܝܢܐ ܓܘܒܝܢ ܗܝܟ ܚܕ. ܐܗܐ ܡܢܕܝ ܡܘܕܝܚ ܩܐ ܥܡܐ ܐܬܘܪܝܐ. ܗܠ ܗܕܟܐ ܟܐ ܬܢܚ ܠܗ ܩܐ ܐܬܪ̈ܘܬܐ ܐܚܪ̈ܢܐ، ܟܘ ܚܕ ܐܢܫܐ ܠܐ ܝܠܗ ܓܘܒܝܢ. We not elected. ܗܠ ܕܐܗܐ ܫܘܠܛܢܐ ܒܥܐ ܡܬܝ ܠܗ، ܚܪܬܐ ܐܢܐ ܓܘ future ܒܬ ܗܘܝ elected. ܐܕܝܐ ܐܚܢܢ ܠܐ ܝܘܚ، ܘܡܢܕܝ ܩܕܡܝܐ ܕܬܢܚ ܠܗ ܐܗܐ ܝܠܗ، ܩܕ ܩܒܠܝ ܠܢ. ܠܐ ܕܓܠܚ. ܨܒܘܬܐ ܦܘܠܚܢܐ ܒܢܝ̈ ܐܘܡܬܝ ܠܐ ܝܠܗ ܫܘܠܐ ܟܬܘܢ. ܐܝܢܐ ܐܢܫ̈ܐ ܗܘܝ ܐܬܘܪ̈ܝܐ، ܚܙܝܢܐ ܩܘܪ̈ܕܝܐ ܟܠܝ ܠܗܘܢ ܓܘ ܐܪ̈ܥܬܐ ܕܠܐ ܝܢܐ ܕܐܢܝ ܕܝܢܐ ܒܫܩܠܐ. ܒܟܠܝܐ ܝܢܐ ܐܠܗ. ܐܗܐ ܡܢܕܝ ܐܚܢܢ ܓܪܓ ܝܠܦܚ ܡܢܗ. ܠܐ ܝܠܗ ܥܝܒܐ ܕܐܕܝܘܡ ܝܘܡܐ ܝܠܦܚ ܡܢ ܩܘܪܕܝܐ. ܚܙܝܡܘܢ ܕܐܟܝ ܒܟܠܝܐ ܝܠܗ. ܟܠܗ ܗܘ ܗܕܟܐ ܝܠܗ، ܪܫܗ ܫܚܝܢܐ، ܠܐ ܡܚܒ ܩܛܠ. ܗܐ، ܐܚܢܢ ܚܕܟܐ ܓܪܓ ܗܘܐ ܠܢ ܚܙܡܝܘܬܐ ܡܢܗ ܓܘ ܕܐܗܐ power. ܝܥܢܝ ܓܪܓ ܦܪܡܝܚ ܠܗ ܨܦܝܝ. ܐܝܓܗ ܦܪܝܫܐܝܬ ܐܚܢܢ ܡܪܐ ܕܒܝܬܐ. ܐܬܢ ܚܕ ܩܛܘ ܒܢܝ̈ ܐܘܡܬܝ ܗܘܐ ܠܗ ܙܐ. ܝܬܒܬܐ ܠܐܪܥܐ ܘܠܩܢܘ، ܠܕܗܝ ܕܘܟܐ ܕܝܠܗ ܒܚܝܐ ܩܛܘ. ܐܬ ܡܨܬ ܩܪܒܢܬ ܒܝܗ. ܚܕ ܩܛܘ ܙܥܘܪܬܐ ܒܬ ܗܘܝܐ ܡܘ ܚܝܠܐ ܥܒܕܐ ܩܕ protect ܥܒܕܐ ܙܐܝܘ. ܗܝ ܕܘܟܐ ܕܝܠܗ ܙܐܝܘ ܡܘܬܝܬܐ. ܟܪܘܝܫ. ܝܐ ܐܬܘܪܝܐ، ܐܬ ܚܙܝ ܡܘ ܥܒܕܐ ܝܢܐ ܒܘܫ ܝܠܘܟ، ܒܘܫ ܐܚܪܢܐ ܕܝ. ܦܪܘܡܘܢ، ܐܚܟܝ ܢܝܚܐ ܢܝܚܐ ܦܪܘܡܘܢ. ܠܐ ܡܪܩܘܠ ܠܗܘܢ، ܠܐ ܡܟܦܢ ܠܗܘܢ، ܠܐ ܚܪܬܐ ܐܚܢܢ ܒܬ ܥܒܕܚ charities، ܩܐ ܕܐܗܐ ܡܢܕܝ ܠܚܝܡܐ ܝܘܚ ܐܚܢܢ ܐܬܘܪ̈ܝܐ. ܠܐ ܩܡܘ، ܠܐ ܓܪܓ ܥܒܕܬ prevent، ܩܡ ܥܕܢܐ ܗܕܪܬ. ܗܕܟܐ ܓܪܓ ܩܡ ܥܕܢܐ ܐܢܬ ܥܒܕܬ ܣܦܚܬܐ. ܐܢܬ ܓܪܓ ܬܦܩܬ ܒܝܗ ܩܐ ܛܥܡܬܐ، ܩܡ ܕܐܢܝ ܬܦܩܝ ܒܝܘܟ ܩܐ ܐܬܪܐ. ܐܬܘܪܝܐ ܗܘܢܢܐ. ܡܣܟܢ ܡܪܝ ܒܢܝܡܝܢ. ܢܘܚܠ ܩܒܪܗ ܣܗܕܐ، ܐܘܦ ܙܐ ܡܣܟܢ ܕܡܠܝܟܐ ܕܚܝܫܐ ܝܢܐ، ܡܣܟܢ ܕܐܓܐ ܦܛܪܘܣ. ܘܐܚܪ̈ܢܐ ܐܚܪ̈ܢܐ ܕܚܝܫܐ ܝܢܐ. ܐܢܝ ܗܕܟܐ ܐܢܫ̈ܐ ܚܙܝ ܗܘܘ ܐܕܝܘܡ ܒܚܢܩܝ ܗܘܘ ܠܗܘܢ. ܐܢܐ ܚܘܠܢ ܐܬܘܪ̈ܝܐ. ܚܘܝܕܐ ܕܚܒܪܐ ܠܝܬ. ܥܕܬܐ ܟܠܕܢܝܬܐ ܩܕ ܚܕ ܒܥܝ ܛܘܛܢܘܬܐ ܕܐܢܝ ܥܒܕ. ܗܘ ܐܚܢܢ ܚܪܝܓܐ ܕܦܦܐ. ܩܐ ܓܢܗ ܦܦܐ. ܘܒܠܟܐ ܕܐܚܢܢ ܚܫܢ ܓܘ ܦܪܕܝܣܐ ܒܬܢܚ ܩܐ ܡܪܢ ܝܫܘܥ ܡܫܝܚܐ، please، ܠܐ ܡܬܬ ܠܢ ܚܙܡܢ ܟܣ ܕܐܘܐ، ܗܐ. ܝܐ ܟܣ ܕܩܣܩܣ ܕܩܘܦܛܝܐ، ܡܬܬ ܠܢ ܚܕ fence ܓܘܪܐ ܒܝܠܢ ܒܝܠܗ. ܣܒܒ ܐܚܢܢ ܠܝܬ ܠܢ ܚܙܡܝܘܬܐ ܡܢܗ. ܣܒܒ ܐܢܐ ܠܐ ܝܢܐ ܥܒܝܕܐ ܚܕ ܫܘܠܐ، ܠܐ ܝܢܐ ܫܪܪܐ ܬܘܢܝܐ ܓܘ ܕܘܢܝܐ. ܒܘܬ ܐܘܡܬܢ، ܒܘܬ ܥܡܢ، ܒܘܬ ܠܫܢܢ، ܒܘܬ ܥܕܬܢ، ܒܘܬ ܩܝܘܡܐ ܕܩܕܡܝܐ ܕܡܫܝܚܐ، ܩܕ ܡܫܝܚܐ ܥܒܝܕܐ ܩܬܘܟ. ܘܝܬܚ ܐܟܠܡܬ، ܐܢܐ ܚܝܫܐ ܝܢܐ ܩܐ ܕܝܢ ܡܘܚܪܒܐ، ܡܘܦܪܡܐ، ܡܘܩܛܠܐ ܓܘ ܕܘܢܝܐ. ܡܢ ܣܘܩܛܪܐ ܠܐܢܕܝܐ ܠܡܘܩܘܠܝܐ، ܠܐ ܟܠ ܟܠ ܚܝܫܐ ܝܢܐ ܠܐܙܡܪܬܐ ܒܙܡܪܘ ܝܢܐ. ܘܓܢܗ ܪܒܐ ܨܦܝܝ ܠܐ ܝܕܥܝ ܗܘܘ ܟܠ ܦܘܠܝܛܝܩܐ. ܣܡܐ ܙܘܕܐ ܝܗܘܕܝ̈ܐ ܝܗܘܘ، ܥܒܝܪܐ ܓܘ ܥܕܬܐ ܕܡܫܝܚܐ ܓܘ ܡܪܘܐ، ܚܝܫܐ ܗܘܝܐ ܡܫܝܢܪ̈ܐ ܢܦܝܠܐ ܒܬܪ ܐܬܘܪ. ܡܘ ܣܝܪ ܦܪܢܣܝܣ ܡܢܝ ܝܗܘܐ؟ ܐܙܒܝܪܝ ܝܗܘܐ، ܡܘ ܝܗܘܐ، ܦܪܬܘܓܠܝܐ ܝܗܘܐ، ܡܘ ܝܗܘܐ ܐܨܠܗ، ܡܐ ܝܗܘܐ، ܗܘ ܐܨܠܗ ܠܐ ܝܗܘܐ ܦܪܬܘܓܠܝܐ، ܝܗܘܕܝܐ ܝܗܘܐ. ܒܕܐܢܝ ܕܘܓܠܘܬܐ ܘܕܓܘܠܐ. ܐܢܐ ܠܐ ܝܢܐ ܦܪܡܘܝܐ ܥܕܬܐ، ܠܐ ܝܢܐ ܦܪܡܘܝܐ ܨܠܘܬܐ، ܠܐ ܦܪܡܝ ܗܘܐ. ܐܬ ܩܡ ܡܢ ܚܘܝܢܐ ܡܫܝܚܝܐ. ܐܬ ܒܥܝ ܡܠܦܬ ܗܘܐ ܩܐ ܕܐܢܝ ܡܫܝܚܝ̈ܐ. ܡܫܝܚܝܘܬܐ ܡܘ ܝܠܗ؟ ܐܗܐ ܝܠܗ ܦܠܢ ܕܡܚܪܒܬܐ ܐܚܪܢܐ. ܘܐܠ ܫܢ̈ܐ ܐܚܪ̈ܝܐ ܐܢܓܠܣܢܝ̈ܐ ܡܘܕ ܠܗܘܢ، ܘܥܕܢܬ̈ܐ ܐܚܪ̈ܝܐ ܚܙܐ ܠܘܟܘܢ ܐܡܪܝܟܝ̈ܐ ܥܒܪܘܢ ܬܡܐ ܘܐܚܢܢ ܐܢܫ̈ܐ ܕܝܢ ܡܘܦܠܛ ܠܗܘܢ. ܥܠܕܝܢ̈ܐ. ܕܥܪܚ ܟܠܚ ܥܠܘ، ܗܩܘܬܢ ܬܡܐ ܝܠܗ. ܐܕܝܐ ܚܕ ܚܒܪܐ ܝܠܗ، ܡܕܝ ܠܐ ܝܢܐ ܒܐܬܝܐ. ܠܐ ܝܢܐ ܡܫܡܘܥܐ ܠܓܠܘܬܐ، ܠܕܝܣܦܘܪܐ. ܐܢܐ ܐܬܘܪ̈ܝܐ ܕܝܢܐ ܓܘ ܥܝܪܩ ܬܡܐ، ܐܢܐ ܕܝܢܐ ܓܘ ܕܘܫܬܐ، ܠܐ ܡܘܫܡܥ ܠܗܘܢ، ܠܐ ܫܡܥ ܠܗܘܢ ܐܗܐ ܩܠܐ. ܠܐ ܒܥܝ ܫܡܥܝ. ܩܐ ܗܕܟ ܠܐ ܡܨܝ ܕܪܫܝ ܠܗ ܓܘ ܦܪܠܡܢ ܕܥܝܪܩ. ܐܝܢܐ ܐܗܐ ܟܬܒܢ ܡܢܕܪܫ ܕܝܘܚ ܫܬܘܪ ܠܗ ܩܬܗ، ܡܬܚ ܠܗ ܡܢܕܪܫ ܗܠ ܕܐܝܐ، ܒܓܕ Facebook ܕܓܢܢ ܕܐܝܬܠܢ ܕܐܫܘܪ ܣܬ ܡܬܚ ܠܗ. ܐܢ ܬܪܝ ܛܠܒܝ ܩܕ ܠܐ ܬܢܝ، ܠܐ ܝܢܐ ܛܠܝܒܐ ܡܢ ܕܐܢ ܡܠܟܐ ܒܥܝܕܢ ܬܢܝ، ܠܐ ܝܘܚ ܛܠܝܒܐ ܕܚܠܐ، ܫܘܠܛܢܐ ܕܥܝܪܩ، ܒܫܪܐ ܛܠܒܬܐ. ܐܢܝ ܡܨܝ ܗܘܘ expand ܥܒܕܝ ܗܘܘ ܠܗ، ܐܝܢܐ ܠܐ ܒܥܝ ܣܒܒ ܡܢܝܗܝ ܝܢܐ. ܐܝܬ ܒܝܕܥܝܐ ܝܠܗ ܩܐ ܐܚܢܢ ܓܪܓ ܥܒܕܚ ܓܘ ܓܠܘܬܐ، ܒܬ ܥܒܕܚ ܠܗ ܫܘܠܛܢܐ ܐܫܘܪܝܐ ܨܦܝܐ خالص ܒܣܘܪܓܢܘܬܐ. ܩܕ ܡܕܥܚ ܐܚܢܢ ܗܩܘܝܬܢ ܣܠܝܒܐ ܝܢܐ، ܐܬܘܪ ܙܒܛܢܬܐ، ܐܪܥܐ ܕܐܫܘܪ ܙܒܛܢܐ ܝܢܐ. ܐܘܦ ܟܘܪܐ ܒܚܙܝܐ ܝܠܗ. ܟܠ ܥܡܝ ܝܕܥ ܠܗ. ܟܠ ܥܡܝ ܚܩܪܝ ܠܢ. ܐܢܐ ܕܝܢ ܗܘܐ ܚܝܫܐ، ܕܝܢ ܗܘܐ ܓܘ museum ܕܡܢܓܘܠܝܐ ܡܪܝܚܐ ܕܐܢܐ ܐܬܘܪܝܐ ܗܕܟܐ ܟܠܝܗܝ ܩܨܬ ܕܝܢ ܫܘܠܐ ܘܗܕܟܐ ܘܕܐܢ ܟܢܓܝܙ ܘܫܘܠܐ ܘܓܒ ܠܗܘܢ ܡܢ ܪܝܐ ܐܚܢܢ ܐܝܬܠܢ ܐܝܢܐ ܠܐ ܚܕ ܪܒܐ minimum ܦܝܫܐ ܝܢܐ. ܪܒܐ ܒܚܕܝܐ ܝܘܚ ܕܡܢܕܪܫ ܐܬܝܐ ܠܐܟܐ ܣܚܒܘܪܐ. ܐܝܢܐ ܡܢ ܬܪܝ ܬܠܬܐ ܓܦܢܝ̈ܐ ܚܒܪ̈ܘܬܢ ܚܝܫܐ ܠܬܡܐ. ܐܘܠܢ ܒܬܘܪ، ܐܝܐ ܝܠܗ ܐܪܫܟܝܬܐ ܕܡܢܓܘܠܝܐ. ܩܘܪܒܢܘܟܘܢ ܪܓܘܟܘܢ ܝܠܗ ܣܝܠܕܐ ܘܟܠܝܬܘܢ ܕܪܩܘܒܠ ܡܩܡܬܐ ܕܟܝܢܐ ܕܓܠܐ ܘܕܩܝܦܐ ܘܚܪܝܒܐ ܡܬܝ ܥܠ ܐܪ̈ܥܬܐ ܩܕܝܫ̈ܐ ܕܐܬܘܪ. ܐܢܝ ܐܪ̈ܥܬܐ ܕܐܬܘܪ ܝܢܐ ܘܐܬܘܪ̈ܝܐ ܛܘܝܠܐ ܒܬܪܗ. ܒܩܘܪܐ ܝܠܗ ܥܠܝܗܝ. ܠܐ ܡܨܐ ܫܩܠ ܠܗܘܢ ܡܢ ܣܒܒ ܗܕܟܐ ܕܝܠܗ ܒܘܠܒܠܐ ܘܚܝܢܬܘܝܬܐ ܕܝܢܐ ܢܦܝܠܐ ܓܘ ܥܡܐ ܐܬܘܪܝܐ ܙܒܢܬܐ. ܩܐ ܗܕܟ ܠܐ ܝܢܐ ܡܫܡܘܥܐ ܩܠܢ، ܠܐ ܝܢܐ ܒܐܬܝܐ ܟܣܠܢ. ܒܘܫ ܐܚܪܢܐ ܒܬܪ ܒܚܫܒܢ ܓܢܝܗܝ ܘܩܐ ܥܠܡܐ ܓܡܘܥܐ ܝܢܐ ܘܥܒܕܐ ܓܢܝܗܝ ܪܒܐ geniuses، ܠܐ ܝܢܐ geniuses. ܐܡܝܪܝ ܒܬܪ ܕܗܘ ܦܪܕܐ ܓܪܘܫܐ ܝܬܝܒܐ ܝܢܐ ܦܪܡܐ ܩܕܠ ܕܐܗܐ generation، generation ܐܚܪܢܐ ܕܒܐܬܝܐ ܝܢܐ ܕܥܬܝܕ ܩܐ ܨܒܝܐ ܐܬܘܪܝܐ ܝܬܝܒܐ ܝܢܐ ܟܠܗ ܫܦܪܐ ܒܐܝܕܗ ܦܪܡܐ ܩܕܠܐ. ܐܚܢܢ ܝܘܚ defender. ܘܕܒܚ ܢܘܫܐ ܐܚܢܢ ܝܘܚ. ܩܐ ܨܒܘܬܢ ܡܪܫܚ ܕܘܢܝܐ. Public opinion، international opinion، ܓܪܓ ܡܪܫܚ ܠܗ. ܩܘܪܒܢܘܟܘܢ ܪܓܘܟܘܢ ܠܣܝܠܕܐ ܘܐܬܘܪ ܒܬ ܩܝܡܐ، ܠܐ ܙܕܥܝܬܘܢ. ܘܫܘܠܛܢܐ ܐܫܘܪܝܐ ܒܣܘܪܓܘܢܘܬܐ ܒܬ ܝܬܒ ܡܢ ܓܦܢ، ܘܚܪܬܐ ܒܢܝ̈ ܐܘܡܬܝ ܒܬ ܟܐ ܕܐܟܝ ܐܘܦ ܐܢܝ ܕܝܗܘܘ ܡܢ ܡܕܢܚܐ، ܡܢ ܪܒܐ ܐܬܪ̈ܘܬܐ ܩܕ ܝܢܐ ܚܕܟܡܐ ܪܒܐ neutral، ܐܘܦ ܐܢܝ ܙܘܓܝ ܗܝܪܢܝ ܩܐ ܕܐܗܐ ܫܘܠܛܢܐ، ܟܠܝܗܝ ܗܘܝ ܡܘܝܕܠܐ. ܘܦܝܫܝ ܦܪܝܥܐ ܒܢܝ̈ ܐܘܡܬܝ. ܦܝܫܝ ܦܪܝܥܐ. ܐܚܢܢ ܐܬܘܪ ܠܐ ܝܠܗ ܩܡܬܐ. ܐܬܘܪܝܐ ܠܐ ܝܠܗ ܪܝܓܐ. ܐܢܝ ܝܢܐ ܪ̈ܓܘܬܐ. ܐܬܘܪܝܐ ܐܪܝܐ ܝܠܗ، ܙܪܥܐ ܕܐܪܝܐ ܝܠܗ، ܙܪܥܐ ܕܐܢܫܐ ܝܠܗ. ܐܬܘܪܝܐ ܝܠܗ ܕܘܙ ܒܪܢܫܐ. ܐܢ ܐܚܪܢܐ ܝܢܐ ܓܢܒ̈ܐ، ܩܟܚܟܝ̈ܐ، ܗܘܬܝܪ̈ܐ، ܩܪܓܐ، ܒܘܡܐ، ܫܩܠܐ. ܐܬܘܪ ܠܐ. ܐܠܗܐ ܡܠܟܐ ܝܠܗ. ܚܡܝܡܘܢ ܠܫܢܐ، ܚܡܝܡܘܢ ܥܕܬܐ، ܥܕܬܐ ܟܠܗ encourage ܥܒܕܐ ܚܕܟܡܐ ܒܘܫ ܙܘܕܐ، ܐܗܐ ܡܒܫܪܬܐ ܡܟܠܝ ܠܗ. ܗܘܝ ܠܗܘܢ ܐܝܐ committees، ܚܕ ܓܗܐ ܒܐܬܝܐ ܝܠܗ ܚܕ ܝܠܐ، ܡܝܐ ܝܠܗ ܚܕ ܒܪܬܐ ܢܘܟܪܝܬܐ ܬܢܝ ܩܫܐ، ܬܢܝ ܣܝܥܬܐ ܢܡܘܣܝܬܐ ܩܕ ܬܘܬ ܠܗ ܗܡܙܡܬܐ ܡܢܘܟ ܝܠܐ. ܠܐ ܝܠܗ ܚܪܒܐ. ܝܐ ܒܪܬܐ. ܣܒܒ ܡܫܡܝܚܐ ܚܕ ܓܗܐ ܚܕܟܡܐ ܒܘܫ ܓܘܪܐ ܡܢܗ. ܩܘܪܒܢܘܟܘܢ ܪܓܘܟܘܢ ܠܣܝܠܕܐ ܘܗܠ ܚܘܪܙܐ ܫܒܬܐ ܠܢ ܡܫܟܢܘ ܒܫܠܡܐ ܘܦܘܫܘܢ ܒܫܝܢܐ.